ညီမကြီးอ่ะတက်ချင်တာလားမင်းတို့ရိုက်တယ်ဘူးကျမတို့တကယ်ခံစားလို့ရတာညီမအဲ့ပျော်ပျော်ဆိုစေဟယ်လိုအားလုံးမင်္ဂလာပါเนาะကျွန်တော်တို့နွေးဘတ်မြတ်ကဒီနေ့နွေးတင်ဆက်ပေးမှာဗီဒီယိုဖိုင်လေးရှေ့မှာပြသတာဟယ်ဗီဒီယိုဖိုင်လေးပဲဖြစ်ပါရဲ့เนาะကဲအဲ့တော့စကားအိမ်မှာအများကြီးမပြောဘူးเนาะအချိန်နေကြလို့ဒါဆိုရင်ကျွန်တော်တို့ဗီဒီယိုဖိုင်လေးတစ်ခုစကြည့်လိုက်မယ်เนาะမင်းတို
阿哥，暖炉brave喏，暖炉。香口水，香口水，香口水。那个不如啥来着？鸡蛋咯，宝马的，好啦。阿哥，那个也蛮有标准。到底鸡蛋嘛到了？嗯。啊？哪路回来的？不来没来没，说都行了。对他来来嘛，来把忙里路也喏。哎。罢了罢了，石油嘞嘛罢了吧，俺们嘛你啊你丢上了，好啦。呵呵。多来点油。谁的打罢了？谁的打跳步？แกไอ้ดอกที่พี่วันนี้ที่เราไปวันนั้นน้องมาจีฉันเอาดอกที่ตะจังกาลามาเกาหลีนู่นเป็นยาชินยาลาบิพอพีท่าเด็กพี่แฟนนิวจีเหมือนกันเอ็นดับบลิวเนาะงั้นละมาก็แกส่งคิมิอินดีนะคิมูคิมูตัวเด็กก็จะมาลูกวันนั้นตะจังก็มาเนี่ยเปลี่ยนเปลี่ยนเนี่ยไอ้ดอกก็เปลี่ยนไปเนี่ยขวัญจะรู้ว่าเนี่ยได้ไม่ดีวันละบาทเลยช็อกก็จะต้องให้กูเกิดฮารุยส์ยี่ร้องเกวโรจีมาเพิกโอเปเร่จะจอมย้ายจีซูตันบาทเลยมิงละบา대왕바라떼정말정들레피빠데어이렇게어이인종번어그또역시라내재명역시라피빠데아쿠로번어대장뽀로마또패거삐로아쿠로가운쿠야래대장얀완다바래삐어면마패딱대오래얀제수뜸바래모벨레예잠모레예소용밤메오เนี่ยจะน้องตะจันชิบูปองในแบบนี้อ่ะนายไงอ่ะยิ่งแต่เนี่ยสิเนาะที่ตะจันกาละที่แกเปียวผู้กองในกาละอ๋อเชก้าอีรอกแกยังมาชิบูปองในแบบนี้อ๋อจะเปียวต้องไปจ้าเฮ้ยอ่ะคุณดีเนี่ยบอลเนาะคุณลงเยอะแค่ไหนเนาะอีคุณไปเชียร์พี่คนเนาะอ๋อลงให้ไม่ชอบมาที่เราไปเดี๋ยวว่าพี่เราอ๋อลงจะมาชิมเนี่ยพี่จะมาจะลุกต้องเชก้าเฮ้ยพี่เราคุณยัดยันไว้เลยอ๋อลงเนี่ยทุกเซตมาบอลเนาะยังมาพูดเลยว่ามีแรงชิมมาบ้างทุกท่านที่ทั้งทั้งขาดขาดกันเลยแฟน여러분들과저와항상소망하는걸로하겠습니다มิงกลาบาไฮลิสอินสุมิดาฮารอไฮลิสเพื่อการจินนาพี่บาร์เลยมาเราให้เพื่อนว่าซีมีพี่บาร์เลยโอ้ยตอนนั้นจังหวะยินส่งว่าเราคุณมาบัดมาส่งยาวหลายเลยข้าจ้ารู้พี่ว่าแต่เลี้ยงยี่เดียข้าจ้ารู้เสลุชาเขียบาร์เลยตอนนี้เด็กเองนะตัวพี่พี่ข้าจ้ารู้มีมาเลยอันนี้อาเป้ข้าจ้ารู้อันนี้พี่ชมเขียบาร์เลยทุกคนที่มาด้วยกันทำให้สนุกและสนุกสนานกันมากขึ้นมิงกลาบาจังหวะยินส่งพี่บาร์เลยอ๋อปัตมาอุจงเนเนอ่ะตัวเมียมาพี่ปัตมายาวล่ะล่ะဖြစ်တဲ့ခါမှာမြန်မာလူတွေနဲ့ဆုံတွေ့တဲ့ခါကျတော့အားလုံးကရင်းရင်းနှီးနှီးနဲ့နွေ့နွေ့ထွတ်ထွတ်ဆက်ဆံပေးတဲ့အရာကိုသူအရင်ဝမ်းသာပါတယ်တဲ့အရင်ခံစားရပါတယ်ဘာဒီယော့အန်ညိုဆေယော저희는디오스입니다တို့လေစိတ်ရောက်တဲ့အချိန်ရနေစပြီးတော့အခုအချိန်ဒီကိုပဲအကုန်လုံးဒီမှာရှိတယ်မြန်မာပြည်သူပြည်သားတွေရပါတော့เนาะအရန်ကိုတို့ကြိုးစိုးပြီးတော့အားပေးကြရတဲ့အကြောင်းမလို့အကုန်လုံးပြောကြပါတယ်အခုဒီတကြံပြီးလို့ရှိရင်ပေါ့နော်နှစ်သက်လို့သိရပါတယ်တို့တို့ကိုရီးယားမှာဆိုလို့ရှိရင်တော့နှစ်သက်မှာကံကောင်းပါစေပျော်ရွှင်ပါစေဆိုပြီးတော့ဆုတောင်းပေးကြသလိုပဲမြန်မာတွေလည်းနှစ်သက်မှာပျော်ရွှင်ကံကောင်းကြပါစေโอเคဒီပြည်ပိုင်းเนี่ยဒီလောက်ပဲပေါ့နော်နောက်မှာဒီဟိုဘက်ရောက်ကဘောမနောက်တောင်ပေါ့နော်ဒီကောင်မလူတော်တော်များများသိရတယ်ဒီကောင်မပြည်ပိုင်းကိုကြည့်လိုက်မယ်เนาะဒီမှာသာမရဲ့ပြည်ပိုင်းကိုမြန်မာရိုးရာတကြံကာလမှာနှစ်ပိုင်းဘုံခွဲခံရတယ်အဲ့2021ဒေါ်လာရေးဆိုရင်အရာကြီးပေါ်လာပြီးကြတဲ့မေးချင်တာဒေါ်လာရေးဆိုတာထားပါတော့တခြားဟာတွေအငင်းမပွားလို့ထားပါတော့ဒေါ်လာရေးလောက်ကြပါပြီတဲ့ဒေါ်လာရေးဆိုတဲ့လုပ်ငန်းစဉ်မှာကို့တိုင်းမြေမှာရှိရဲ့အဲ့လိုမျိုးပျော်ဝဲရှင်ပွဲတွေဘုံဖောက်တာပါလားမေးချင်တာပါပြီးတော့ဒေါ်လာရေးဆိုတဲ့လုပ်ငန်းစဉ်မှာကို့တိုင်းမြေမှာရှိရဲ့ကိုနဲ့အယူဆမတူတဲ့သူတွေကိုဒလန်ဆိုပြီးခေါင်းစဉ်တက်ပြီးတတ်တဲ့လောက်ရတွေပါလားပြီးတော့တော်လန်ရေးဆိုတဲ့ခေါင်းစဉ်အောက်မှာကလေးတငယ်တွေကြောင်းမတက်အောင်ကမ်ပိန်းတွေလုပ်ကြတယ်အဲ့ဒါပါလာလားဘာဆိုင်လို့လဲတော်လန်ရေးကတော်လန်ရေးကြောင်းတက်တာကြောင်းတက်တာပဲလေဘာဆိုင်လို့လဲဟမ်ပြီးတော့ဘာဖြစ်လဲတော်လန်ရေးမပြီးမချင်းအလုံးမလုံးရဘူးလို့ဖိုးမသွားရဘူးလို့မီတာမဆောင်ရဘူးလို့အဲ့ဒါပါလာလားသူများနိုင်ငံကတော်လန်ရေးလည်းအဲ့လိုလုပ်ကြရလားဟမ်ခေတ်ဆက်ဆက်တော်လန်ရေးတွေဘယ်လိုလုပ်ခဲ့ကြလဲနော်နေပါလေးလာကြည့်စမ်းပါဦးကျွန်တော်ကတော်လန်ရေးမဟုတ်ဘူးတော်လန်ရေးတစ်ခုရဲ့အရေးအသွေးဘာမှရှိမနေဘူး
ติล่ะปะสักก็อจี้ๆเปียวตะๆตะมาบัดต่อตาโหลบาโหลญาโหลบ่เฮ้เตียนมาเลยตรุดาเนี่ยตุยเก้าดิต้ายปิโอแกเต็งเจนเนี่ยตุยต้ายปิโอแกเต็งเจนลุงๆๆๆๆต่อไลน์หลุจ่าเดตุยเลยมะเลยตรุดาเนี่ยနိုင်ငံอัจฉะตะซုံตรุดาเนี่ยต้ายปิโอก้องซ้าซีเจนซုံตรุดาเนี่ยเดโมคราซีสนิทจี้โหพาเลยมะตะซုံจี้อ่ะโหลจัดดิจัดมาสกะลุงลีดิโหลลีเด้มาเปียวไปช่อเยเนี่ยเฟซบุ๊กมาออนไลน์มาสเตตัสดิช่อเยพี่ ตะเกเนี่ยเล็ดด้วยอ่ะจ้ะแล้วตะจำมาบ้องปอกตัวเปียวนี่จ้ะเลยสึกตะเตียบาเล่าที่เราสึกเป็ดตับอีออกตันจ่านี่เลยซะสนซาจริงโกต่ายบีกูหลูမျိုးเปียวๆชุชินจิ้นบ่าနေတယ်ปวยတော်ဘုံပေါက်ပြီးတော့လူတွေဒုက္ခရောက်တာတေးကြီးပျက်စီးတာကိုပြောနေရယ်ဆိုကြတဲ့ကိုယ့်ရဲ့ညာညာတို့ကိုစဉ်းစားကြည့်ပရိသတ်နဲ့နှိုင်းရမှာတော့မှာပရိသတ်သိခါကြလို့အဲ့နင့်ကိုပြောရမှာပါတယ်မနှိုင်းဘူးပြောရဘူးကိုမျ
ตอนนั้นยีสุเลยหางาแล้วกว่าตอนนั้นบ้องเหมียวๆสว่างาไล่ไปแล้วลีลาอุบาเลยผัดผู้บาเลยနိုင်ငံတကာတော်လှန်ရေးဆိုတဲ့ကောင်းစင်အောင်မှာလုံနေဆိုကြတယ်နော်အဲ့တော့တော်လှန်ရေးဆိုတဲ့ကောင်းစင်အောင်မှာလုံနေဆိုကြတယ်နော်အကျမ်းပတ်သမားပဲနော်လုံနေအကျမ်းပတ်သမားလုံရတယ်တော်လှန်ရေးသမားလုံရတယ်မဟုတ်ဘူး ตอนนั้นตมาเดียวเนี่ยกုံไส้ขาเลยเนาะเนาะตะเกี่ยวออกตันซ่าเลื่อยติเลื่อยไม่ได้หรอกพี่ดูจ้าได้บ้งถองอ่ะแหละออกตันซ่าเลื่อยไปอเมียไม่ต้วยหลูหลูบะเพ่ไล่ตัดอ่ะแหละออกตันซ่าเลื่อยไปโหลุโดลันดิลุดลันโซวีเนาะตุกข์ไล่ไปเนี่ยแหละออกตันซ่าเลื่อยไปติล่ะตอนนั้นตมาเนี่ยเลื่อยติหมอบกูตอนนั้นตมาสออะลุออกตันซ่าเลื่อยติไม่หลบกูเหรอติล่ะเนาะหลบเนี่ยอ่ะตะเกี่ยวออกตันซ่าเลื่อยติหลบบ่ ตอนนั้นตมาเนี่ยเลื่อยติหมอบกูเหรอติล่ะเนาะหลบเนี่ยอ่ะตะเกี่ยวออกตันซ่าเลื่อยติหลบบ่เปียวบ่ค่ะตะเกี่ยวตะเกี่ยวชิ้นเปียล่ะยังม้อล่ะอันนี้หนูก็เปียวค่ะนี่แหละตะเกี่ยวออกตันซ่าเลื่อยติหลบอยู่ดังนั้นตอนนั้นตมาไม่เป็ดเลยคงซาเย้ล่ะตามันอ่ะเช่นแน่มูรบ่ห่มปูเนาะติล่ะตะต้อกูอ่ะเช่ไม่ใช่แต่ตัวนี้มาลุกไหนล่ะอืมเช่ยะกองมาไม่ติมาตาลุกไหนมาอืมซึนซ่าจิไล่ตัวเนาะตะจันลีลาลุษ
Asyik mah tu, acau nara kau ni, jenazah nampak lagi jenai bau, no. Nampak lemah, no tiduan, no bau awak, no tenang, no bau no sebab shop jual apa tu je le. Kerana pihal tu ni ada new tool yang cara le, outdoor sah malam malik, outdoor sah ye, hosa, tapi ni no, outdoor sah ramai no sayang bau, outdoor sah ye tapi tua bin no buah. Di dalam ni le, tadi mama ni tetap terlalu mahang sejak. Tolong lain awak dah jangan sah mesuwe, dah jangan milai do, dah jangan no buah mah pedoh mah sih dalam mampu, no. ตอนไหนเอามาจ้องแต่แม่สวยดูเลยเจ้าไม่ไรดอกเพราะว่าปัดดอมันเนี่ยเราจ้องเนี่ยแต่มาบูชินะเนาะเออเนื้อตอนไหนแต่ที่มันมาเนี่ยตัวปัดดอมันเอามิวไอ้สกาวอ่ะแต่เนี่ยเจมี่ลงอับโยเย่ดิลูเว่อาจารย์พัดไล่ลุงเว่ยข้างไล่หัวเลี้ยวไล่เดียร์ไล่เนี่ยเว่ยเนี่ยเบาเหนียวเหนียวสวัสดีไอ้ตอนไหนอยากได้ชีตัวมาตัวเบาละแต่แกอารมณ์ชีตัวเลยไหมมีอย่างเศร้าจริงแกที่ก้มมองพาเบี้ยวอย่างเงี้ยจ้ะจนเราตัวเราเศร้าเหมือน
ကြည့်မယ်ပေါ့နော်ခင်ဗျားလည်းကျွန်တော်เนี่ยရုပ်ရည်ပဲဖြစ်ခဲ့ပြီလို့ဆိုတော့ခင်ဗျားတော့ကိုကတော့ဒီကလေးတည်နေတဲ့တော်တယ်မှာကျွန်တော်တို့ပြည်သူတရားလုံးကိုရန်သူတကွဲသဘောထားပြီးတတ်မှတ်ချိန်မုံမဲ့ဖက်စစ်ချမ်းပတ်တဲ့ရဲ့စီကျူပေါ့စီကျူကြီးငါပြောတည်ရှိပြီစီကျူကြီးဆိုတာအစားပေါ့ဘောမာရီဘောမာရီဘောတနာစီရကျွေးတာအကုန်စားနေရဒီကတန်ရတာလေဒါတလောကတလောဆိုတာဒီရပိုင်းတော်တယ်မှာဖြစ်နေတယ်စီကျူကြီးဘုံကြီးနေနေအင်တာဗျူးတာပေါ့နော်စီကျူနဲ့ကတိုက်ပွဲတစ်ပွဲပေါ့ကျွန်တော်လည်း live လေးကိုလည်းကြည့်ပါဦးဘောကြားတယ်ကမကမရမာငါစတော့ကမမာငါတုံးနေပြီဟာစကြောင်းတွေကဒီအနေနဲ့ဘုံကျဲစကြောင်းတွေထိုးပြီးတော့ကျွန်တော်ရှိတယ်ဆိုပြီးတော့စကြောင်းထိုးခိုင်းတာပေါ့အဲ့မှာနေမီကန်အင်းလေးပီရက်ပြင်းနေဒီဘက်ကကျွန်တော်တို့ PDF တပ်ပေါင်းစုတွေမာမေတပ်ပေါင်းစုတွေပေါင်းပြီးတော့ကုကန်တက်ခဲ့ချိန်မို့လို့သူတို့စကြောင်းတစ်ကြောင်လုံးပြီးပါအဲပျက်စီးသွားတော့ပေါ့နော်စီကျူးရကြည့်အောင်တစ်ချက်စီကျူးညံအောင်တစ်ချက်ရှုရရှိရအကြောင်းနဲ့ပတ်သက်ပြီးတော့ဖန်စီရမိတဲ့စီကျူးကြီးရဲ့ကိုထွေးနေပဲကျွန်တော်မေးပြီးတော့ရှင်းပြအောင်စီကျူးကြီးခုဒီဒန်နီယယ်ရောက်တာဘယ်နေ့ကလေးရောက်တာလဲဒီနေ့ကလေးဒီဧပြီလနေ့မှာကျွန်တော်ရှမ်းကြီးရတယ်ပြီးတော့ဒါနဲ့ရောက်ဒီနေ့နဲ့ကားနဲ့ဘာမှကျွန်တော်ဖို့ပေါ်မှာထားတယ်ဖို့ပေါ်လာတယ်ဟုတ်ဖို့ပေါ်နေတော့ကားရင်းနေနေတယ်
ကိုရဲဘော်တယောက်ပြောပြချက်ရဆိုခင်ဗျားတို့တင်းရင်နှင်းရင်ပေါင်းကိုတတိယအောင်အကြောင်းပြင်းနိုင်နေလားလို့ဟုတ်လားပြင်းနေလားခဲ့တော့အဲ့တော့အင်အားအခုစုစုပေါင်းအတိကျဆိုရင်အလုံးနှလုံးကဘယ်လောက်ရှိလဲခင်ဗျားတို့တင်းရင်ငါးငါးတော့တင်းရင်60လောက်60လောက်ရှိတယ်အခုတက်ခွဲရင်းနဲ့မခွဲတော့စစ်ကြောင်းတင်းနှစ်ပဲနှစ်ခုပဲရှိတော့တယ်တင်းမှုနံပါတ်ဘယ်လိုလဲจบ哦ဒီဒီဘုံမူလာဘုံမူလာဟာပတ်စင်40 40ခွန်อ่ะတကယ်မူနာမျိုးမေးနေတယ်ဟုတ်ပြီတွိုင်းစီရအောင်ဟုတ်ဒီတွိုင်း48ကတည်းကဲ့ရနော်ဒီနေ့โอเคအဲ့တော့စေဒီတိတွေ့မှုဟိုမဖြစ်ခင်မှာကျွန်တော်ဟိုဒီ live ပြောတယ်ဆိုရဲ့အကြောင်းနဲ့ပတ်သက်လို့ခင်ဗျားတို့အခြားစင်တွေကြည့်ဖို့ကြည်နဲ့နေပါညာနဲ့ဘယ်လိုညွှန်ကြားချက်တွေကြားအောင်မှမကြားအောင်ไอ้คนที่มาตัวเราว่ากันมาตอนที่ป่ะเนาะตัวที่ไอ้ที่เราไม่ยอมมาตอนที่เราไอ้คนที่ที่เราไม่มาแต่ว่าไอ้นี่กาไกลนะกาไกลอ๋อเจอแทบดูไม่มาอยู่ว่านี่ก็กาไกลนะแล้วตอนที่กะทีมวันนั้นที่จะสู้กันก็ตัวไอ้ตัวบาโดทีมว่าทีมจอดีทีมที่ PDF ก็นี่ที่ว่าสักอีลิกันเนาะแล้วอันนี้ละชุดจะไปก็จะจมน้ําแล้วก็เลยว่าอีกอันนี้พิกัดนี้ก็อันนี้ตัวขนาดนี้ที่จะอุดอาดาเนี่ยตัวที่ละกันแล้วไอ้ยิงมาแล้วฉีดแล้วอันนี้มาทาเนาะครับเนี่ยสิจ้องไปติ่นี่ไปสิจ้องมาดูดูแล้วก็ป้องป้องนี่จ้ะติ่นี่จะคว้ามาจ้ะเหรออ๋อဟုတ်ပြီဟုတ်ပြီအဲ့တော့လက်နက်ဒီဟိုဟာအခြေအနေဖွဲ့စည်းပုံအောင်ခရင်ဖွဲ့စည်းပုံအောင်ဘယ်လိုရှိလဲလုံလောက်တဲ့ထောက်ပံ့မှုပေးနိုင်လားဟုတ်ကဲ့ဒီဘောလည်းပါတယ်60ပါတယ်60ပါတယ်တင်းရင်းစက်မှာ60ပဲပါတယ်အဒီမမှတည်လာဘူးလားပြဆမ်းမှာပါတယ်ဩဘုံကြီးမရှိတော့လားဒါမှမဟုတ်ဘာဖြစ်လို့တင်းကချွေးချန်ချွေးတာလည်းခြံခဲ့တာနော်60ပါတယ်အဲ့ဒီဘောလည်းမှာဒီဘောလည်းမတူပြပြီလားဩဘီဝါနီဒီဘောပြပြီလားဩဟုတ်ပြီဒီဘောကဘန်တော်ဒီဘန်တော်ဒီလမ်းပြပြီအဲ့ဒီဒီဝင်ရောမှာထားခဲ့တယ်ဒီလိုပါတယ်ပိန်းခဏကြုံမှာချန်ခဲ့တာဟောဘုံဒီရောအလုံးလောက်ရှိလားစစ်တောင်းနေနဲ့တင်လာတာဘုံဒီဘလောက်လောက်ထုတ်ပြီးစစ်စင်းအီဒီယာတစ်ခုရောကျွန်တော်ပါအဒီဝင်ပြီးလာဒီ60လောက်ပြီးလာတယ်နော်60 60ကိုဘလောက်ပြီးလာလဲဘုံဒီဟုတ်ပါဘူးညနေပါမယ်25တောင်းလို့ပေါ့အဲ့တော့ပဲပြီးလာတင်းရင်တင်းရင်ထွက်ဖို့ဩပြီးတော့သူတို့အခုခင်ဗျားတို့ဒီလှုပ်ဒီလှုပ်ရှားကဲနမေရတင်ဆက်မှုလေးကဒီလောက်ပဲပေါ့နော်ကဲဒါဆိုရင်တကယ်ချင်းတွေနဲ့ဗာပြောကြင်နေဆိုကွန်မန့်ထဲမှာဝင်ရေးခင်နော်အားလုံးချစ်တယ်ဘိုင်ဘိုင်